መርሐባ ብኩም ሓይሳም ወሓይሳት መጣብለትና፣ ከፎ ዐልኩም። በኪት በዓል ፋዘጋ ዲብ እብል እግል ለሰዓት ለለዳለ አኽባር እቀድምኩም። ሰልፍ አርእስ አኽባር። በዓል ፋዘጋ ዲብ ክለ ወጠን እብ ነያረት ተዓየደ። እት አቅሊም ጋሽ በርካ ሳምን መትነዛም እብ ደረጀት ሙዲርያት ገብአት። እት ሙዲርየት ድባርዋ ለሀላ መርከዝ ሸትል ተረአምኒ እት ወጀዶት ሸትል ከድም። አሜሪካ ወኢራን ለትመጽእ ሳምን ሳልሳይት ደርበት ህድግ እግል ሊደያ ትፋሀመያ። ሕኩመት ናይጄርያ ዲብ ውላየት ፕላትዮ ወአበኑ እዋን በጽዓ ዐለነት። ኢራን ዐፈ ዐስከሪ ክምሰል ወዴት ተሐበራ። ዲብ ተፋሲል አኽባር እግል ንትዓዴ። በዓል ፋዘጋ ዮም ሰንበት ዐባይ 20 አፕሪል ዲብ ክለ ወጠን እብ ነያረት ተዓየዳ። ዲብ ናይ ደንጎባ ምዕል ጾም ላተ ሰንበት ንኢሽ ዲብ ለትፈናተ ደረጃት ዕምር ለህለው መዋጥኒን አስክ ጽብሕ ምድር ዲብ ድዋሮም እተ ለህለ አብያት ክስታን ጸሎት ወዱ ወረቢሆም ለሐምዶ ትመየው። ረኢስ ኢሳያስ አፈወርቂ ክመ ልሙድ ሰርላሊ ዲብ ቤት ክስታን ርእሰ አድባራት ደብረ ጽዮን ቅድስት ማርያም አስመራ እንደ ሐድረ ጸሎት አብጽሐ። እተ መናሰበት ብፁዕ ቅዱስ አቡነ ባሲልዮስ ቀዳማይ ሱሳይ ፓትርያርክ ወርእሰ ሊቃነ ጳጳሳት ቤት ክስታን ኦርቶዶክስ ተዋህዶ ኤርትርያ እግል ረኢስ ኢሳያስ አፈወርቂ ሀድየት ሀበዩ። አቡነ ባሲልዮስ እተ ለቀደመው ወዐዝ፣ እግል ኩሉ ሸዐብ ኤርትርያ ወቅዋት ድፋዑ አሰናይ ዲብ በዓል ፋዘጋ እብ ሰላም አብጽሐነ ሐቆለ ቤለው፣ ክም መዋጥኒን ኦሮት ቀልብ ወሐቴ ዘዐት እንደ ገብአነ፣ ረቢ ለፈትያ ወዐድነ ለንፍዕ ሰኔት እግል ንሕሰብ ወኒዴ ልእከቶም ሓለፈው። አቡነ ባሲልዮስ፣ ሰባተት ቀዳምያም ወአማነት ሹሀዳእ ዲብ ነዐቅብ፣ ዐድነ ዐድል ለትመደደ እተ ደውለት ቅድምት ወእብ ዐዋዲ ራትዕ ለትትመራሕ እግል ትግበእ፣ ዮምመ ክመ እት ማሌ እብ ውሕደትነ ወውፋቅነ ሕበር እግል ንክደም ፋነው። ፈረዕ መሕበር ወጠን ሸባብ ወደረሰ ኤርትርያ ፈረዕ አቅሊም ጋሽ በርካ ሳምን መትነዛም ሸባብ እግል ልትደቀብ እብ ሰርጉል ለህለው ወራታት ሳምን መትነዛም እብ ደረጀት ሙዲርያት ወዳ። ዲባ ሒለትነ መትነዛም ወርእየትነ ዐማር እበ ትብል ስቅራት ምን ዮም 5 አስክ 12 አፕሪል ዲብ ሙዲርያት ድጌ፣ ከርከበት፣ ሰልዓ፣ ፎርቶ፣ ሳወ፣ ሃይኮታ፣ ባርንቱ ለገብአ ሳምን ዲብ ለትፈናተ መጃላት ለሸቁ ሸባብ ወደረሰ እብ አደቃብ ወመትነዛም እንደ ረከዘው ለትሰርገለ አሽቃል ለሸርሕ በርናምጃት ቀደመው። መስኡሊን ወወካይል መሓብር ሸባብ ወደረሰ ኤርትርያ ዲብ ለሓለፈው ልእከት፣ ለኢትነዘመው ሸባብ ዲብ ናይ ኖሶም ልግበእ ወድዋሮም ለለሀለ እግሎም ዶር ወተእሲር ክላ ሒለት ለንዝምት ሰበት ኢኮን፣ መትነዛም ሸባብ እግል ልትደቀብ ለሰደ በርናምጅ አውለውያት እንደ ተሀየበ ልትከደም እቱ ክምሰል ሀላ ወፍገሪት ሰኔት ክምሰል ትትረከብ ምኑ ህሌት ሸርሐው። ናይ ዶሉ መስኡል ፈርዕ መሕበር ወጠን ሸባብ ወደረሰ ኤርትርያ ሰይድ ማሪቆስ ግርማጽዮን እብ ጀህቱ፣ እትሊ ሐዳረት ሸባብ ወሙጅተማዕ እብ መጆብላ ዲብ ሸባብ ለሰብከ ፈሀም ወአምር ለልትቀየስ እቱ ዘበን፣ ሸባብ መትነዛሞም እንደ አተረደው፣ ምህነት ወአምር እግል ልትዐንደቆ ወናይ ሲያሰት ፈሀሞም እግል ለዓቡ አርድየት አጥፍሖት ለኢጸንሕ ዳይ ክምሰልቱ እንደ ሐበረ፣ ለሳምን መትነዛም እንደ አደቀበት ዶር ሸባብ እግል ልትወቀል ለአመመት ክምሰልተ አፍሀመው። ዲበ መናሰበት ሙደራእ ለሙዲርየት በራምጃት መሕበር ወጠን ሸባብ ወደረሰ ኤርትርያ እግል ልትዓወት ዶር ክምሰል ቀድሞ ለአክዶ ዲብ ህለው፣ ዲብ ሳምን እብ ሸክል ጅግራ ዲበ ለገብአ በራምጃት ለተዓወተው ጀዋእዝ ተሀየበው። እት ሙዴርየት ድባርዋ ለሀላ መርከዝ ሸትል ተረአምኒ፣ ዲብ ሒን ከረም እብ ለትፈናተ መአሰሳት ለልትሸተል ሸትል 250 አልፍ ዕጨይ እግል ልዳሌ ከድም ሀላ። መስኡል ለመርከዝ ሸትል አሰይድ ግርማይ አርአያ እግል ኤሪና እተ ለሀበየ ሐብሬ፣ ምን ወርሕ ዲሰምበር ሰነት 2024 እግል ሸትል ለገብእ ዘርእ እግል ልምጸእ ለአንበተ ሸትል፣ እትሊ ወቅት እሊ ዲብ ደረጀት አዳልዮት ሸትል ብጹሕ ክምሰል ሀለ ሸርሐ። ጅንስ ለሸትል እበ ለከስስ ህዬ ቀላሚጦስ፣ ወግሬ፣ ተሰስ፣ ጃካራንዳ፣ ፈርፈር፣ ቅስላ ወብዕድ ለመስል ክምሰልቱ ሐበራ። ለበዝሖ ዘባይን ለመርከዝ ሸትል ምን ለትፈናተ ድዋራት ሙዲርየት ድባርወ ወገሌ ክፋል ደቀምሐረ ለመጽአው አፍራድ እተ ክምሰልሁመ ደረሰ ሙሻርከት ፊራሮ ዐማር ከረም ክምሰልቶም ለሸርሐ አሰይድ ግርማይ፣ ለልትሸተል ሸትል ዓቅቢት ወመርዒት እግል ልግበእ እግሉ አትፋቀዳ። እሊ ክእነ ዲብ እንቱ፣ ዲብ ማይ መጎስ እዳረት ደዋይሕ ተረአምኒ፣ ዲብ ሰነት 2024 እብ ፈርዕ ውዛረት ሐርስ ሙዲርየት እቅሊም ግብለት ለገብአ ወራታት ሕፍዘት ማይ ወትርበት፣ ሽቅየት ከዛናት ማይ ወካርዖት መዳንን ዲብ ደማን ዓያን ማይ ሲቶ አዳም ወንዋይ ዶር ዐቢ ቀድም ክምሰል ሀላ ትሸርሐ። እት ሙዲርየት ባርንቱ ለትሳዋ መአሰሳት ዓፍየት እንደ ተአከደ፣ ዓፍየት ሙጅተማዕ ደማን እግል ልርከብ እበ ለገብአ ሀለ ጅህድ፣ ዲብ አወላይ ሩብዕ ሰነት 2025፣ ከደማት ምታብዐት ዐመሲ እብ 5 ምእታይት፣ ምታብዐት አጀኒት ህዬ እብ 12 ምእታይት ክምሰል ዐባ፣ መስኡል ከደማት ዓፍየት ሙዲርየት ባርንቱ ነርስ ተመስገን ብርሃነ እተ ለሀበየ ሐብሬ፣ ዝያድ 80,000 ስካን ክድመት ለለሀይብ መቅደረት አዳም ወአላት ካፊ ለብና፣ ሐምስ ዕያደት ኦሮት መርከዝ ዓፍየት ክምሰል ሀለ እንደ ሐበረ፣ ዲብ መትነፈዕ መዋጥኒን ተቅይር ሰኒ መጽእ ክምሰል ሀለ አፍሀመ። እት መአሰሳት ዓፍየት ለትሸቀ ዐመሲ ለጸንሐ እቱ መራክዝ፣ ዲብ ከደማት ዓፍየት ዶር ሰኒ ሰበት ቡ፣ ሙጅተማዕ እብ ዋጅብ እግል ልትነፈዕ እቡ ለአትፋቀደ ነርስ ተመስገን፣ እብ ሰበብ ዲብ አብሳር ዳፍዖት ጥጋዕ ለትትረአ ሀመሌ ለሕማም ክምሰል ወሰከ እንደ ሐበረ፣ አብሳር ዳፍዖት እብ ዋጅብ እግል ልትነፈዕ እቡ አትፋቀደ። መትነፈዐት እብ ጃቶም፣ ፈድለ ምን ቅሩብ ለዳለ እግሎም መአሰሳት ዓፍየት ለረኩብ ሀለው ከደማት ዓፍየት እግል ትትአከድ ክምሰል ቀድረት ህዬ ሸርሐው። እት መዲነት ዐሰብ ለሀላ መርከዝ ፖሊስ ዲብ ዳፍዖት ጀራይም ወብቆት ለረከዘ አትፋዝዖት እግል ስካን ወደረሰ ወዳ። እግል ደረሰ ዲበ ለገብአ መሓደራት ዲብ ቃኑን ለቦም ተአምር እንደ ዐበ፣ ርሖም ምን ቀዋኒን ለኢሰምሖ መዋዲት ወጀራይም ወወለፍ እኩይ እግል ለአሪሞ፣ እተ ክምሰልሁመ ሰዋልፍ ሙጅተመዖም እቡ እግል ልትበነው፣ ዲብ ድራሰቶም እግል ልጀህዶ አትፋቀደ። ኢአምር ቃኑን ምን መርፈዕ መስኡልየት ኢለአድሕን ለሐበረ ቅያደት ወመስኡሊን ለመርከዝ፣ ደረሰ ምን ምህሮ ለተዐንቅፎም ወዲብ ብቆት ክብድት ለትካርዮም ብቆት መካይን እግል ልድሐኖ፣ ዲብ መትነፋዕ ጽርግያ ለርአዉ ለህለው ሀመሌ እግል ልትሰየሖ ምኑ አትፋቀዳ። ምስል ሸዐብ ዲበ ለገብአ ሀለ ህድግ ህዬ፣ ዳፍዖት ጀራይም እግል ፖሊስ ሌጠ ለተርፍ ሽቁል ሰበት ኢኮን፣ ዲብ ፈዛዐት ለአተንከበት መሻረከት ስካን ዶራ ዐቢ ክምሰልቱ እንደ ሸርሐው፣ እትሊ ጋር እሊ፣ ዕላቀት ፖሊስ ወሸዐብ እግል ትትደቀብ ክምሰል ተአትሐዘ አብርሀ። ፖሊስ መዕያ ዲብ ዳፍዖት ጀራይም ወፍትሐት ሙጅርሚን ዶር ክምሰል ቡ እንደ ሐበረው፣ ለጀራይም ወከርዕ ሰዋልፍ ሙጅተማዕ ዲብ አጅያል እግል ልስበቅ ዋልዴን ወብዕዳም መዓብየት እብ ሕበር እግል ልክደሞ ተሐሰበው። ሓይሳም መተቅብለትና ዲብ አክባር ካርጅ እግል ንሕለፍ። አሜሪካ ወኢራን ለትመጽእ ሳምንማ ዲብ ቀድየት በርናምጅ ነወዊ ኢራን ናይ ሳልሳይት ደርበት ህድግ እግል ሊድያ ትፋሀመያ። እለ መፋሀመት ማለ 19 አፕሪል ዲብ መዲነት ሮማ ናይ ኢጣልያ ዲበ ለወደያሁ ናይ ካልኣይት ደውረት ህድግ ቱ። ለህድግ ፍገሪት ሰኔት ክምሰል ዐለት እቱ ለሸርሐው ወዚር ካርጅየት ኢራን ዐባስ ዒራቅጂ ወፍንቱይ ወፍድ አሜሪካ ዲብ ምግባይ ምፍጋር ጸሓይ ስቲቭ ዊትኮፍ ዲብ ውፋቅ እግል ልትበጸሕ በክት ክምሰል ሀላ አተንበሀው። አሜሪካ ወኢራን ዲብ ዮም 12 አፕሪል ዲብ ዖማን ናይ አወላይት ደውረት ህድግ ክምሰል አንበተያ ልትአመር። ለህድግ እት አጭባብ ፈርግ ክልኤ ለደውለት ዶር ሰኒ ክምሰል ቡ ልትሸረሕ ሀላ። ሕኩመት ናይጄርያ እብ ሰበብ አምን ዲብ ውላየት ፕላትዮ ወበኑ እዋን በጽዐ አዕለነት። ለሕኩመት ለምስዳር ለነስአት ዲበ ባካት ዲበ ለቀንጸ ደግሽ ቀባይል ሐድ 60 ነፈር ሐቆ ለትቀተለው ቱ። ሕኩመት ናይጄርያ ለደግሽ እግል ተሀውን ዲበ ባካት ጄሽ ወአንፋር አምን ካስአት ክምሰል ህሌት፣ ለአዋጅ ሱዱፍ ለሀላ ደግሽ አስክ ልትሀወን ክምሰል ጸንሕ ሰብ ሰልጠት አምን ናይጄርያ ሕቡራም ሀለው። ለደግሽ ዲበ ባካት ሱዱፍ ለሀላ መሻክል አምን ክምሰል ኬለመዩ መተቅበለት ሸርሐው። መን ክምሰልቶም ለኢተአመረው ስሉሓም ዲበ ለሐልፈ ሳምን ዲብ ውላየት ፕላትዮ እበ ለወደው ህጁም ዝያድ 50 ነፈር ክምሰል ትቀተለው ልትዘከር። እትለ ሐቴ ምን ድወል ሙዳቅ ጸሓይ አፍሪቅያ ላታ ናይጄርያ፣ ምን ሰነት 2009 እበ ለሳድፈ መሻክል አምን ዝያድ 40,000 ነፈር ክምሰል ትቀተለው ወሐድ 3 ሚልዮን ክምሰል ትሸዕተረው ልትአመር። አምን ሰውረት ኢራን ዲብ ዐስከርየት ባጽሐቱ ለህሌት ሄራር ለለርኤ ዕፌ ዐስከሪ ክምሰል ወዳ ተሐበረ። እተ ዕፌ ሚሳይላት ወሕገ ሚሳይላት ለከምክም አስልሐት ወጥያራት ሐርብ ጥዉር ክምሰል ለአሻረከት ተአመረ። እተ እብ መናሰበት አምዕል ዴሽ ለትነዘመ ዕፌ መጃል ድፋዕ ባጽሐ ለህላ ደረጀት ለለአክድ ክምሰልቱ አምን ሰውረት ኢራን ሸርሐ። ረኢስ መስዑድ ፔዜሽኪያን፣ ጄሽ ወአስለሕ ጥዉር ዲብ ደማን ስያደት ዶር ዐቢ ክምሰልቡ እንዴ ሐበረ፣ ዐዱ ናይ ድፋዕ መቅደረታ እግል ተአደቅብ ለትወድየ ፊራሮ ክምሰል ተአተርድ አፍሀመ። ኢራን ፈረት እስራኤል ክምሰል ብእተ እንዴ ሐበረት፣ እግል ትምጸእ ለትቀድር ብቆት አምን እግል ትጋብህ ናይ ዐስከርየት ሒለታ ተአደቅብ ክምሰል ጸንሐት ልትአመር። ዲብ ቅጣዕ ቀዘ፣ ልብናን ወሱርያ ዐመልየት ዐስከርየት ወደ ለህሌት እስራኤል፣ ዲብ ኢራንመ እለ ምስዳር እለ እግል ትንሰእ ክምሰል ትቀድር መሐልሊን ለሐብሮ። ከግድም ሐይሳም ወሐይሳት መተቅብለትና እግል ለሰዓት ለለዳለ አክባር ዲብላ ታምም ሀላ። ርእስ አክባር እንደ ቀረእኮ እግል እሳረሕ ምንኩም። በዓል ፋዘጋ ዲብ ክለ ወጠን እብ ነያረት ተዓየዳ። እት እቅሊም ጋሽ በርካ ሳምን መትነዛም እብ ደረጀት ሙዲርያት ገብአ። እት ሙዲርየት ድባርዋ ለሀላ መርከዝ ሸትል ተረ እምኒ እት ወጀዶት ሸትል ከድም። አሜሪካ ወኢራን ለትመጽእ ሳምንማ ሳልሳይ ርትብት ህድግ እግል ሊደያ ትፋህመያ። ሕኩመት ናይጄርያ ዲብ ውላየት ፕላትዮ ወበኑ እዋን ብጽዓ አዕለነት። ኢራን ዕፌ ዐስከሪ ክምሰል ወዴት ተሐበራ። ምሴት በኪተት።